এইটা ହେଲା ସାଙ୍ଗମାନେ କ୍ଷୀର ଦିଆ କୋଶଳା ଶାଗ ଘୋରା। ମୋ ବୁଢ଼ୀ ମା ବହୁତ ବଢ଼ିଆ କରେ। ଆମ ଘରେ ସମସ୍ତେ ପସନ୍ଦ କରନ୍ତି। ଆଉ ମୁଁ ମଧ୍ୟ ମୋ ବୁଢ଼ୀ ମାଠୁ ଶିଖିକି ମୋ ଶାଶୁ ଘରେ ଆସିକି ଗଲି। ମୋ ଶାଶୁ ଘରେ ମଧ୍ୟ ବହୁତ ପସନ୍ଦ କରନ୍ତି। ଗରମ ଗରମ ଖାଇବେ, ପାଟିରୁ ଅରୁଚି ଛାଡ଼ିଯିବ। ଆଉ ବାସି ଖାଇଲେ ମଧ୍ୟ ତା ଟେଷ୍ଟ ଆହୁରି ବଢ଼ି ଯାଇଥାଏ। ବନେଇବା ମଧ୍ୟ ବହୁତ ସହଜ। ଶାଗକୁ ଭଲରେ ବଛାବଛି କରି ଭଲରେ ତାକୁ 2-3 ଥର ଧୋଇଦେଲା ପରେ ପାଣି ଛାଡ଼ିବା ପାଇଁ ରଖିଦେଇଥିଲି। କଡ଼େଇରେ ଅଳ୍ପ ଟିକେ ସୋରିଷ ତେଲ ନେଇଗଲି। ତେଲ ଗରମ ହୋଇଗଲା ପରେ ଲମ୍ବା ଲମ୍ବା କଟା କଞ୍ଚା ଲଙ୍କା ଏବଂ ସୋରିଷକୁ ଟିକେ ଫୁଟେଇ ଦେଲି। छोट छोट कटा पियाज और रसुण छेचा को लेकिन टे ब्राउन कलर है जाए भाजीदेली। 2 ग्लास पाखापाखि पानी नहीं गली। स्वाद अनुसार लुण देदेली। पानी फुटीगला छोट छोट काटिक रखिथिबा आलू बैगण सारू कखारू को पकईदेली। सी टे फुटीगला काटिक रखिथिबा कोशला शाग को नहीं गली। सब पनीपरिया आ शाग सीझीगला मुझे नहीं भजा बिरी गुंड जोटा मुझे सब फ्रिज में रखी पकईदेली। हैंड ब्लेंडर में सबको दरदरा करके मिसई लास्ट में क्षीर पकईकी सब गोला गोली करके टिके समय फुटई देकी बनईदेली क्षीर दिया कोशला शाग घोरा।